ܐܢܐ ܠܘ ܚܙܐ ܠܢ ܒܘܫ ܟܠܢܐ. ܘܠܟܐ ܐܘ ܒܥܢܘܣܬܢ̈ܐ ܕܡܣܟܪܝܢܐ ܐܢܐ ܐܝ ܡܝܕܢ ܟܕܘ ܡܝܕܐ ܕܟܘ ܣܝܡܝܢܐ. ܐ ܡܝܕܘܢ̈ܐ ܕܟܘ ܡܫܡܘܥܝ ܒܓܘܬܬ، ܕܟܘ ܡܚܟܝܢܢ ܠܚܕܘܕܐ، ܥܠ ܚܕܘܕܐ، ܟܘ ܣܡܐ ܟܘ ܡܝܟܘܟܝ ܒܘܕܡܐ ܕܐܢܐ ܐܝ ܡܝܕܢ. ܕܝܥܠܝܡܘܬܐ. ܕܝܥܠܝܡܘܬܐ. ܡܬܠܐ ܒܘ ܝܘܡܐ ܡܦܪܓܝ ܥܠ ܐܘ ܡܫܬܪܟܐ، ܠܟܘ ܒܥܢܐ ܕܬܡܐ ܕܘܡܢܐ ܚܠܝ ܒܝܥܠܝܡܘܬܐ ܐܝܠܐ ܚܕ ܙܥܝܡܐ ܡܠܝ، ܝܥܢܝ ܐܘ ܥܙܚܩܢܝ ܥܠ ܡܢܐ. ܡܢ ܗܘܝ ܝܥܢܝ، ܡܢ ܗܘܝ. ܗܐ؟ ܗܘ. ܐܘ ܝܬܒܝܢܐ ܒܓܘܬܐ ܚܡܝܢܢ ܟܘ ܡܓܪܒ ܕܒܘܠܥ ܐܚܪܢܐ. ܐܘܟܝ. ܚܟܘ ܒܓܘܠܒ. ܒܣ ܟܘ ܠܘܙܡ ܕܕܥܝܢܐ، ܗܢܐ ܕܟܘ ܓܘܠܒܝܢܐ ܠܗ ܐܘ ܕܡܝܕܢ ܘܒܣܪܝܕܢܝܘ. ܐܘܢܐ ܟܘ ܡܪܢܐ ܠܐ ܓܒܐ ܘܠܐ ܫܘܬܐܣܢܝ ܟܠܗ. ܒܠܚܣܐ، ܠܐ ܦܪܨܘܦܐ ܟܘ ܡܪܢܐ. ܐ ܓܒܐ ܘܐ ܫܘܬܐܣܐ ܪܘܝܚܐ ܥܠ ܐܘ ܚܡܪܐ ܚܫܐ، ܒܠܟܐ ܠܐ ܘܟܐ ܒܥܝܢ ܚܕܝ ܕܠܐ ܬܘܪܐ ܕܩܪܐ. ܐܠܐ ܐ ܦܪܨܘܦܐ، ܟܠ ܚܕ ܚܘܫܘ ܪܘܚܐ مسؤول ܕܝܘܡܬܝܕܗ، ܕܐܝܩܪܬܝܕܗ، ܕܘ ܓܝܪܢܝܕܗ، ܕܪܘܚܐ، ܡܢܝܘ، ܡܢ ܟܘ ܒܝܢܐ ܠܘ ܥܡܢܐ. ܡܢ ܣܡܠܝ، ܠܐܢܐ ܐܝ ܡܝܕܝ. ܐܠܐ ܐܘܟܐ ܟܘ ܡܪܢܐ، ܟܘ ܠܘܙܡ ܟܠ ܚܕ ܡܢܢ ܡܩܕܡ ܠܝ ܚܕܘܝܘܬܬܐ، ܘܐܝ ܚܕܘܝܘܬܬܐ، ܟܬܠܢ ܩܕܚ ܡܝܐ، ܢܩܠܐ ܚܪܬܐ ܗܘܠܝ ܡܬܠܐ ܐܝܒܗ، ܐܘ ܥܠܒܐ. ܕܡܝܢܐ ܒܝ ܥܠܒܐ ܚܕ ܡܝܩܡ. ܠܝܒܢ ܐܝܕܐ ܟܠ ܚܕ ܡܢܢ ܟܘ ܒܥܝ ܥܠܒܝܕܐ ܕܘ ܝܘܡ ܠܝܬܐ ܘܐܚܢܐ ܚܕ ܡܠܝ ܗܩܢܐ. ܡܚܕܘ ܥܠܒܐ ܠܝܒܘܟ ܡܘܠܬ ܗܩ ܥܠܒܬ. مجبور ܡܥܪܝܢܐ ܟܠܝܢܐ ܠܚܕܘ ܥܠܒܐ ܕܗܘܝܢܐ ܡܡܢܘܢܐ ܒܐ. ܘܟܘ ܡܪܢܐ ܢܩܠܐ ܚܪܬܐ ܘܥܡܝܕܢ ܟܘ ܠܘܙܡ ܕܐܘܕܥ ܘܒܚܪ ܕܘܥܕܐ ܕܟܘ ܣܘܚܝܢܐ ܪܒ ܬܪܡܐ ܘܒܚܪ ܬܡܐ ܘܐ. ܬܡܐ ܡܝ ܕܠܡܝܐ ܡܬܐ ܥܕܬ ܘܐܘ ܥܦܪܘܕܝܬ ܟܬܒܐ ܓܘ ܒܪܘܐ ܕܦܝܫܝܢܐ ܚܕ ܟܕܢܐ. ܗܪܟܐ ܐܘ ܒܪܝܕܝ ܐܝ ܒܪܬܝܕܝ ܒܚܝܐ ܠܘ ܟܘ ܓܒܪܝ ܪܘܚܝܐ ܕܓܘܪܫܝ ܐܘ ܕܪܕܢܐ ܟܠ ܝܘܡܐ ܬܘܟ ܠܪܟܐ ܘܙܘܟ ܠܬܡܐ ܠܥܣܒܝܟܝܬܐ ܡܚܕ ܫܡܥ ܒܐ ܢܩܠܐ ܚܪܬܐ ܡܕܥܪܐ. ܠܘ ܟܘ ܣܝܡܝܠܗ ܘرسماً ܐܘܬܘܡܬܝܟ ܓܪܘܚ ܩܝܡܝ ܣܘܪܝܝܬܐ ܘܓܕܙܝܢ. ܐܚܢܐ ܒܝܕܝܢܐ ܟܘ ܡܓܒܕܝܢܐ ܠܗ. ܐܝ، ܥܠ ܐܘܟܐ، ܐ ܒܥܢܐ ܕܘܡܢܐ ܠܐ ܫܡܘܥܝܕܐ ܢܪܚܝܡܐ، ܟܠ ܚܕ ܬܪܘܕܚ ܕܟܬܝܘ ܗܝܐ مسؤول ܕܝܘܡܬܝܕܗ، ܕܐܝܩܪܬܝܕܗ. ܬܘܕܝ ܓܠܒܐ ܡܠܦܢܐ، ܡܕܟܪܝܘ. ܐܝ، ܦܩܘܕ. ܐܘܢܐ ܟܘ ܡܪܢܐ ܗܘܟܐ ܟܘ ܠܘܙܡ ܒܝܢܐ ܡܚܬܝܢܐ ܟܝܟܐ ܚܝܪܝܢܐ ܣܢܝ، ܐܘ ܥܡܝܕܢ ܒܒܠܕܐ ܕܟ ܥܘܝܫ. ܟܠ دولة ܟܬܠܗ قانون ܠܓܘܪܢ ܕܝܕܐ. ܐܕܝܘܡ ܡܕܡܝܢܐ ܒܘ ܥܝܪܩ، ܐܝ دولة ܡܩܕܡ ܐ ܒܘ ܥܡܐ ܐܝܕܐ ܕܡܬܚܐ ܕܫܡܗ ܣܘܪܝܘܝܐ ܐܘ ܐܬܘܪܘܝܐ ܐܘ ܟܠܕܘܝܐ، ܐܝ دولة ܠܐ موافق ܠܗ ܥܠ ܐܘ ܡܝܕܢܐ ܡܕܠܐ ܡܚܬ ܠܗ 83. ܕܡܝܢܐ. ܟܘܢܓܐ ܐܚܢܐ ܠܝܒܢ ܦܘܪܕܝܢܐ ܐܘ رأي ܕܝܕܢ ܐܕܝܘܡ ܥܠ الدول ܕܟܬܢܐ، ܟܬܐ حكومات، ܟܬܐ قوة، ܟܬܐ عسكر، ܟܬܐ ܠܬܠܢ ܐܘ ܚܝܠܐ ܐܚܢܐ. ܠܬܠܢ ܐܘ ܚܝܠܐ. ܠܬܠܢ ܐܘ ܚܩܐ. ܠܓܢܘܟܐ ܟܐ ܒܥܝܢܐ ܐܚܢܐ ܩܛܪܐ ܗܘܟܐ ܐܚܢܐ ܕܠܐ ܡܦܩܝܢܐ ܠܢ الدول ܟܘ ܠܘܙܡ ܡܬܥܘܢܝܢܐ ܥܡܝܗܝ. ܘالدول ܕܟܬܢܐ ܐܘ ܥܡܝܕܢ ܒܝܢܘܬܝܗܝ ܟܘ ܠܘܙܡ ܠܓܘܪܢ ܐܩܘܝܢ ܕܬܐ ܟܡܝ مجبورܢܐ ܕܡܠܚܝܢܐ. ܐܝܢܐ ܩܕ ܠܐ ܡܠܚܝܢܐ معناتها ܗܘܝܢܐ conflict ܥܡ دول ܕܟ ܥܝܫܝܢܐ ܒܢܗ ܘܗܢܘ ܡܝܕܐ ܕܠܐ ܟܐ ܒܥܝܢܐ ܠܗ ܐܚܢܐ. ܬܘܕܝ. ܐܒܠܚܐ ܕܝܢܐ ܩܕ ܡܫܢܐ ܠܘܟ ܗܘܟܐ ܐܚܘܢܝܕܝ، ܡܫܟܠ ܟܘ ܚܘܙܐ ܕܐܕܝܘܡ ܐܝ ܐܝܟܢܝܘܬܐ، ܒܬܪ ܡܐ ܩܛܪܢܝ ܘܒܬܪ ܡܐ ܦܘܕܐ ܓܠܒܢܝ ܘܡܐ ܟܠ ܓܒܐ ܕܗܘܝ ܐ ܦܘܕܐ، ܚܘܕ ܠܘ ܐܚܘܢܐ ܚܦܨܘܢܐ ܣܕ ܡܠܐ ܦܪܨܘܦܘܝܣ ܒܠܟܐ ܐܥܠܝ ܥܟܣܝ ܗܘܢ. ܐܕܝܘܡ ܡܩܣ chance ܟܬܠܢ ܕܩܘܕܪܝܢܐ ܡܚܝܕܝܢܐ؟ ܐܘܦܘܢܐ ܥܠ ܫܘܠܢܐ. ܐܘܢܐ ܟܚܙܝܢܐ ܪܘܚܝܢܐ ܡܚܝܕܝܢܐ ܐܕܝܘܡ ܒܫܘܠܐ. ܝܥܢܝ ܗܟܐ ܡܕܝܢܐ ܡܘ ܓܒܐ ܐܘܡܬܢܝܐ. ܐܝ ܕܪܒܐ. ܕܡܕܝܢܐ ܕܡܝܢܐ ܐܢܐ ܚܘܢܘܢܐ ܕܢ ܐܬܘܪܝܐ. ܝܥܢܝ ܗܢܐ ܟܥܘܕܝ ܠܐܘܡܬܢܝܘܬܐ، ܟܥܘܕܝ ܠܣܘܪܝܝܘܬܐ. ܠܝܬ ܩܛܪܐ، ܒܘ ܦܠܚܘܢܐ ܐܘܡܬܢܝܐ ܕܡܕܝܢܐ ܠܗ ܡܕܐ ܓܘܢܝܐ. ܚܙܝܢܐ ܐܝ ܣܘܪܝܝܘܬܐ ܡܩܐ ܪܘܚܬܘܝܐ. ܡܐ ܟܠ ܚܣܪܐ ܚܕ ܥܘܕ ܘܣܘܝܡ ܒܘ ܦܠܚܘܢܐ ܕܗܘܐ ܡܬܝܩܢ ܠܗ، ܟܘܒܐ ܝܘܬܪܢܘܬܐ ܠܘ ܥܡܐ. ܝܥܢܝ ܗܢܘ ܠܐ ܬܝܘ ܫܘܠܐ، ܠܝܬ ܦܪܫܘܢܐ ܒܝܢ ܕܘ ܥܡܐ، ܐܕܝܘܡ ܕܚܘܙܐ ܕܐܚܘܢܐ ܐܠܘܟ ܐܬܘܪܝܐ، ܠܝܬ ܒܝܢܘܟ ܘܒܝܢܗ ܦܪܫܘܢܐ. ܥܡܐ ܚܢܐ ܐܝܩܪܬܐ ܚܕܘܢܐ. ܒܣ ܟܝܬ ܡܕܐ ܗܪܟܐ، ܐܘ ܫܡܐ ܗܪܟܐ ܒܘܬܪܐ ܕܘܣܘܐ ܕܝܠܢܐܝܬ ܕܬܪܝܠܢ ܡܦܪܘܫܝܢܐ ܐܝ ܥܕܬܐ. ܕܡܝܢܐ ܐܝ ܥܕܬܐ، ܡܠܦܢܐ ܐܠܝܣ ܟܐܡܪ ܫܘܬܐܣܢ̈ܐ ܬܪܘ ܦܝܫܝ ܐܘܟܐ. ܐܢܐ ܟܚܙܢܐ ܟܡܢܘܝܐ ܥܠ ܐܝ ܥܕܬܐ ܕܡܪܝ ܐܦܪܝܡ ܟܬܝܒܐ ܣܘܪܝܢܣܟܐ ܫܝܪܟܢ. ܟܡܢܘܝܐ. ܝܥܢܝ ܗܢܘ ܡܕܐ ܐܢܐ ܟܡܢܘ ܠܝܬ ܩܛܪܐ ܗܪܟܐ ܒܘ ܣܘܝܕ ܥܠ ܕܟܬܝܐ ܐܬܪܐ ܕܝܡܘܩܪܛܝܐ، ܘܐܝ ܫܘܠܛܢܘܬܐ ܗܪܟܐ ܦܐܫ ܟܘܕܥܐ، ܐܚܢܢ ܐܘ ܩܛܪܝܕܢ، دائم ܡܚܬܝܠܢ ܣܘܪܝܢܣܟܐ، ܣܝܪܣܟܐ، ܒܟܠ ܓܒܐ، ܟܠ ܕܘܟܬܐ. ܠܝܬ ܗܘܐ ܡܙܒܢܐ ܓܠܒܐ ܐܬܐ ܚܕ ܦܘܠܝܛܝܩܝܐ ܥܡ ܝܠܡܙ ܟܪܝܡܘ ܠܓܒܝ، ܘܡܝܩܪܐ ܕܝܠܡܙ. ܘܝܬܒܝܢܐ ܫܓܝܠܢܐ ܒܪܣܡܘܬܐ ܕܘ ܫܡܐ ܐܘܟܐ ܫܡܢܬܐ، ܘܐܝܢܐ ܩܐܫ ܬܪܡܝܬܐ ܕܣܒܪܐ ܚܕܬܐ ܗܘܐ. ܘܐܡܪܠܢ ܫܓܝܠܢܐ ܥܡ ܕܐܬܝ ܡܘ ܦܘܠܝܛܝܩܝܐ ܕܟܬܒ ܥܡ ܝܠܡܙ، ܘܐܚܢܢ ܡܕܠܢ ܐܘ ܫܡܐ ܣܘܪܝܝܐ. ܝܥܢܝ، ܠܝܬ ܗܘܐ ܡܕܐ ܪܟܘܢ ܡܘ ܙܠܡܐ ܗܘܐ ܒܚܕܢܐ ܩܡܪ ܓܠܒܐ ܬܘ، ܐܟܐ ܐܘ ܥܡܐ ܟܠܗ ܡܚܝܕ ܕܘ ܫܡܢܐ، ܢܘܫܘ ܠܝܬ ܠܗ ܡܩܒܠ ܕܘ ܫܡܢܐ ܡܕܐ. ܐܚܢܢ ܟܡܚܣܝܢܐ ܐܢ ܐܘ ܫܡܢܐ ܡܕܐ ܟܘܬܐ ܐܘܟܐ ܡܘ ܠܫܢܝܕܢ، ܫܡܐ ܣܘܪܝܝܐ. ܠܝܬ ܠܗ ܠܐ ܐܘ ܐܬܘܪܝܐ ܢܘܫܘ ܡܩܒܠ ܕܘ ܫܡܢܐ، ܠܐ ܐܘ ܕܟܬܝܐ ܟܐܡܪ ܥܠ ܪܘܚܗ ܣܘܪܝܢܣܟܐ، ܠܐ ܐܘ ܕܟܬܝܐ ܐܘܪܡܝܐ. ܘܐܘܪܡܝܐ ܣܟܘܕ ܥܡ ܡܘ ܐܘ ܫܡܐ ܣܘܪܝܝܐ. ܐܬܝ ܡܘ، ܝܥܢܝ، ܗܝ ܒܬܪ ܡܘ ܐܘܪܡܝܐ ܐܬܝ ܟܡܘܝܐ ܕܘ ܫܡܐ ܐܘܪܡܝܐ ܣܬܐ ܥܡܝ. ܝܥܢܝ، ܠܝܬ ܠܗ ܢܘܫܘ ܡܩܒܠ ܕܘ ܫܡܐ ܣܘܪܝܝܐ. ܐܢܐ ܟܡܢܘ ܣܬܐ، ܒܣ ܩܛܢ ܬܦܕܠ. ܐܚܢܢ ܦܝܫܝܢܐ ܚܡܝܪܐ، ܚܕ ܚܡܝܪܐ ܠܝ ܣܘܪܝܝܘܬܐ، ܐܢܐ ܒܚܝܬܝ ܚܙܝܢܐ ܠܗ ܓܠܒܐ ܪܘܚܬܐ. ܟܬܠܢ ܣܘܪܝܝܐ ܓܠܒܐ ܡܪܢܝܐ، ܟܬܠܢ ܣܘܪܝܝܐ ܒܘܪܟ. ܟܝܬ ܡܕܐ ܕܐܚܢܢ ܟܠܘܙܡ ܕܒܝܢܐ ܠܗ ܒܘܠܘ. ܐܢܐ ܟܡܢܘ ܟܝܬ ܓܠܒܐ ܐܘ ܐܝ ܕܥܬܢ ܣܬܐ ܟܠܗ ܟܘܕܥܝ، ܕܟܝܬ ܡܠܝܘܢܐ ܕܥܡܐ ܕܢܦܝܩܝ ܡܢܝܢܐ، ܚܕ ܡܠܦܢܐ ܚܦܨܘܢܐ ܕܐܡܪ ܠܗ ܕܡܝܢܐ ܡܚܠܡܘܝܐ. ܠܝܬܢܐ ܒܣ ܗܢ ܐܘ ܓܪܘܦܢܐ ܕܢܦܝܩܝ ܡܝ ܣܘܪܝܝܘܬܐ. ܟܝܬ ܥܡܐ ܓܠܒܐ ܢܦܝܩܝ ܘܫܟܬܢܐ ܒܘ ܡܬܢ ܚܡܣܘܝܐ، ܒܘ ܐܬܪܐ، ܕܟܬܒܐ ܗܢ ܣܬܐ ܕܘܪܝ ܠܝ ܣܘܪܝܝܘܬܐ. ܗܟܐ ܐܚܢܢ ܕܘܝܢܐ ܫܪܝܪܐ ܥܡ ܪܘܚܝܢܐ. ܘܕܡܚܬܝܢܐ ܐܘ ܦܘܠܚܢܝܕܢ ܐܘܡܬܢܝܐ ܒܕܪܒܐ ܬܪܝܨܐ، ܘܟܬܠܢ ܡܕܚܪܝܢ ܣܬܐ ܟܝܒܢ ܡܚܝܕܝܢܐ ܐܝܒܗ ܗܘܐ ܐܘ ܡܡܘܢܐ، ܦܘܠܚܢܐ ܡܡܘܢܝܐ. ܐܘ ܦܘܠܚܢܐ ܡܡܘܢܝܐ ܟܬܠܗ ܓܠܒܐ ܝܘܩܪܐ ܒܘ ܙܒܢܐ ܕܥܬܝܕ. ܡܘܕܘ ܟܠܘܙܡ ܛܟܣܝܢܐ ܐܘ ܡܕܢܐ، ܘܡܚܝܕܝܢܐ، ܘܡܩܘܝܢܐ ܐܘ ܡܡܘܢܝܕܢ، ܕܩܘܕܪܝܢܐ ܕܘܝܢܐ ܡܥܕܪܢܐ ܠܓܢ ܐܝ ܣܘܪܝܝܘܬܐ ܒܘ ܙܒܢܐ ܕܥܬܝܕ ܕܝܘܥܝܐ ܡܚܬܐ. ܡܝܩܪܐ ܒܠܚܕ، ܫܒܩܘܢܐ ܓܠܒܐ ܕܒܝܢܐ ܠܘܟ ܕܘܪܐ، ܐܝܢܐ ܩܕ ܟܡܬ ܦܘܠܚܢܐ ܐܘܡܬܢܝܐ، ܬܚܬ ܐܝܢܐ ܐܫܡܐ ܟܠܘܙܡ ܡܦܠܚ؟ ܐܢܐ ܡܕ ܟܚܙܢܐ ܐܝ ܣܘܪܝܝܘܬܐ ܟܝܒܐ ܕܘܝܐ ܚܕ، ܝܥܢܝ، ܠܟܠ ܐܢܘܫܐ. ܐܘ ܐܬܪܐ ܐܫܡܗ ܣܘܪܝܝܐ، ܐܚܢܢ ܟܘܬܝܢܐ ܡܬܡܐ، ܐܘ ܫܡܐ ܣܘܪܝܝܐ، ܗܝ ܟܠ ܡܕܐ، ܐܘ ܠܫܢܐ ܐܫܡܗ ܣܘܪܝܝܐ. ܐܝ ܡܪܕܘܬܐ ܣܘܪܝܝܬܐ ܝܘ. ܐܘ ܡܟܬܒ ܙܒܢܐ ܣܘܪܝܝܐ، ܟܠ ܡܕܐ ܣܘܪܝܝܐ، ܗܢܝ ܙܒܢܐ ܝܪܝܟܐ. 2000 ܐܫܢ̈ܐ ܢܩܨ ܡܕܐ، ܡܕܠܢ ܐܘ ܫܡܢܐ ܥܠ ܪܘܚܝܢܐ، ܠܝܒܢ ܡܕܝܢܐ ܠܗ ܐܘܟܐ، ܡܚܠܩܝܢܐ ܠܚܣܪܐ ܘܡܕܝܢܐ ܐܫܡܘܚܪܐ ܠܗ. ܡܘܟܐ ܐܢܐ ܟܡܢܘ، ܝܥܢܝ، ܐܫܒܩܘܢܐ ܥܡ ܝܩܘܪܐ ܓܠܒܐ ܠܢ ܚܘܢܘܢ ܡܚܬܐ ܐܫܡܗ ܣܘܪܝܢܣܟܐ، ܐܠܐ ܟܝܬ ܐܘܕܘ ܟܚܙܝܢܐ، ܟܝܬ ܫܘܬܐܣܐ، ܟܡܝܕܝ ܦܐܫ ܐܘ ܫܡܐ ܣܘܪܝܝܐ، ܡܕܥܘܬܐ ܕܠܐ ܡܕܥܘܬܐ ܠܐ ܟܘܬܢܐ، ܡܕܝܢܐ ܢܩܠܬ ܣܘܪܝܝܐ ܣܬ. ܩܝܠܐ ܡܚܬ ܐܫܡܗ، ܡܬܚܬ ܐܫܡܗ ܗܢܘ، ܣܘܪܝܢܣܟܐ. ܐܢܐ ܫܡܢܐ ܡܘ ܝܩܪܐ ܕܐܠܗܢ ܐܝܕܝܢ، ܕܟܝܘ ܪܫܐ ܕܣܘܪܝܢܣܟܐ ܝܠܦܘܢܕܢ، ܒܘ ܕܪܒܐ ܕܘ ܐܫܡܗ ܣܘܪܝܝܐ ܝܠܦܘܢܕܢ. ܘܗܘ ܚܕ ܡܕܢܐ ܟܘܐ، ܘܗܘ ܚܕ ܡܕܐ ܡܦܨܚܘܢܐ ܝܘ ܓܠܒܐ، ܫܘܬܐܣܐ، ܒܬܪ ܫܘܬܐܣܐ، ܕܡܘܝܐ ܕܘ ܫܡܢܐ، ܟܘܐ ܡܕܐ ܢܬܘܪܠ ܕܟܡܠܟ ܘܐܢܘܫܐ ܟܡܩܒܠܝ ܠܗ ܘܠܝܬ ܩܛܪܐ ܝܥܢܝ. ܗܘܢܐ ܟܠܘܙ ܡܫܓܠܢ. ܬܘܕܝ ܓܠܒܐ، ܠܐ، ܚܩܝܘ، ܚܩܝ ܕܟܝܘ، ܟܝܒܘܟ ܡܫܓܠܬ، ܦܩܘܬ ܡܢܟ ܒܥܬ ܡܟܡܠܬ ܥܠܗ. ܐܘܢܐ ܟܒܢܘ ܕܡܢܘ ܠܘܚ ܐܘܢܐ ܒܠܚܕ، ܗܪܟܐ ܣܡܠܗ ܐܫܓܠܝܕܐ ܒܕܘܟܬܐ ܕܐܢܐ ܚܘܢܘܢܢܝ.